ສະບາຍດີຍາມເຊົ້າເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງ. ນີ້ຄືອ້າຍຂອງປ້າບົວນະພີ່ນ້ອງ ທີ່ເພິ່ນເສຍ ເປັນລູກປ້າຂອງປ້າບົວ ແມ່ເພິ່ນເປັນເອື້ອຍແມ່ປ້າບົວຈ້ະ ເປັນພີ່ນ້ອງກັນອີ່ຫຼີ. ເພິ່ນເສຍເມື່ອຄືນ ແຕ່ປ້າບົວກໍບໍ່ໄດ້ຖ່າຍໃຫ້ເບິ່ງຕອນມາເມື່ອຄືນ ຕອນເຊົ້າອັບເດດໃຫ້ເບິ່ງງານສົບຂອງເພິ່ນ. ຍາດພີ່ນ້ອງກໍບໍ່ທັນມີໃຜມາດອກພີ່ນ້ອງ ເພາະວ່າເພິ່ນກໍຢູ່ເປັນເພື່ອນກັນທັງຄືນແລ້ວ. ມື້ອື່ນວັນອາທິດສົ່ງສະການເພິ່ນ ປ້າບົວກໍຊິມາຊ່ອຍງານເພິ່ນຢູ່ທັງວັນລະມື້ນີ້ ບໍ່ໄດ້ໄປໃສດອກພີ່ນ້ອງ. ໂອ້ຍ ແດດສະທ້ອນ. ນີ້ພີ່ສະໃພ້ປ້າບົວ ແຟນເພິ່ນ ຜູ້ທີ່ສຸດ ມັນສະທ້ອນເນາະ ມັບໆຢູ່. ປ້າບົວບໍ່ໄດ້ຖືຂາຕັ້ງກ້ອງມາ ສັ່ນຕຶກໆໆ ປິດບໍ່ໄດ້ແລ້ວ ອັນນີ້ກໍ ຮະ ອັນນີ້ແມ່ນ້ອງໂສ້ ຕົ້ມນ້ຳ ນ້ຳຊ່ອຍປາ ນ້ຳເຊົ້າ ພໍດີ ພໍດີໄດ້ຈານ ແບບວ່າຂີ້ຄວນມັນຈະບໍ່ມີຫຼາຍຢ່າງ ເຮົາກໍຕໍ່ນ້ຳ. ມື້ນີ້ຄົນກໍຊິບໍ່ມີຫຼາຍດອກພີ່ນ້ອງ ແຂກເຫຼືອກະ ກະທຳຫາຫູມັນຢູ່ນີ້ ກໍຊິມີແຕ່ພີ່ແຕ່ນ້ອງກັນນີ້ລະ. ລຸງ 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 ຕຽມໝໍ້ມາໃຫ້ແດ່ ໝໍ້ຂ້າງນ້ຳຕົ້ມ ຕົ້ມໝູ. ກໍຊິເປັນມື້ອື່ນ ມື້ສົ່ງສະການພຸ້ນລະ ແຂກຄົນຊິມາຫຼາຍ. ອັນນີ້ກໍຊິມີແຕ່ຍາດສະໜິດກັນອີ່ຫຼີລະມາ. ໂອ້ ແຕ່ບັນຍາກາດເນາະ ບໍ່ລົມແຕ່ເຢັນແຮງກະເດາະ. ອາກາດດີເຮີ້ຍມື້ນີ້. ແມ່ນ້ອງໂຊກເປັນແມ່ຄົວ ຕົ້ມຫົວປາພີ່ນ້ອງ. ອອກໄປບ່ອນຂ້ອຍເວົ້າກໍໄດ້ແມ່ເນາະ. ໜຶ້ງເຂົ້າ. ຢາກຊ່ວຍເຂົ້າເດ້ເຮີ້ຍ. ມາຊິຊ່ວຍ ມາຊ່ວຍກູກ່ອນ. ມັນພໍຊ່ວຍແລ້ວບໍ່ນີ້ນະ? ອີປີ້ງແຕ່ເຫິງໄດ້ໃດເຮີ້ຍ. ເຂົາກໍວ່າຮອດມື້ຕະກີ້ນີ້. ເຮີ ໂຕມາເບິ່ງ ອະໄລ ເບິ່ງອະໄລ? ມີກະທາກະເທີນຢູ່ໃນກະດອງ. ຫາເອົາ ງ່າຍຫັ້ນນະ. ເຮັດລາບຊອຍປາບໍ່ ໃຫ້ພີ່ໃຫ້ນ້ອງກິນຕອນເຊົ້າ. ລີກອອກຫັ້ນແຫຼະລອຍ. ອັນນັ້ນກໍເອົາອອກໂລດນະ ຢ່າງກັບອັນນັ້ນນະ ລ້າງສະອາດເດີ. ໃສ່ ມັນນ້ອຍໂພດເຮີ້ຍ ມັນນ້ອຍໂພດ. ບໍ່ ອັນກາງນະ ຢູ່ໃນອັນ ໃນບໍ່ ຖ້າເຂົາກ່ອນ ຖ້າເຂົາຫາມາກ່ອນຈັ່ງເຮັດ. ຍັງເຊົ້າຢູ່ດອກ ຊັ້ນກະຖ້າເອົາກະຊາມຕົວນີ້ ເຂົ້າ ໂຕຝຣັ່ງ ເຂົ້າ ຢາກກິນເຂົ້າມາຈັດ. ມາ ປ້າບົວຂໍອະນຸຍາດຊ່ວຍເຂົ້າໃຫ້ເພິ່ນກ່ອນພີ່ນ້ອງ. ອ່ະ ພີ່ນ້ອງ ປ້າບົວຊິເຮັດກັບເຂົ້າ ລາບຊອຍປານິນ ເຮັດກັບແມ່ນ້ອງໂຊກ. ແຊບໆໆ ແຊບໆບໍ່ ແມ່ນ້ອງໂຊກວ່າ ທັນໄດ້ຊີມຊ້ຳ ແຊບໆ ແລ້ວລໍກ່ອນ ລໍຫອມກ່ອນ ຈັ່ງຄົນທີດຽວເລີຍ ຈັ່ງບໍ່ເລະ. ຫອມປຶໃສ່ ຕັກ ແຕ່ທາງນັ້ນສຸກບໍ່ ແລ້ວກໍຍ່ອງບາດນີ້. ລໍຫອມນຳແມ່ນ້ອງໂຊກກ່ອນພີ່ນ້ອງ ຈັ່ງຄົນທີດຽວ. ຊັ້ນລະມັນຊິເລະເປັນປົ່ນ. ເອີຍ ມັນບໍ່ມີຂາໝໍ້. ເດ້ ເດ້ ໃນຂ້າງໂພນນະ ພໍດີ. ເບິ່ງດູ ນີ້ບໍ່ເຮີ້ຍ ມາເຮີ້ຍ ຈ້ະ ເອົາໄປງຸ້ມເລີຍໂຕໄປ. ໜາວເດ້ພີ່ນ້ອງເອີຍ. ແມ່ນ ພໍດີເປະ. ເອົາລ້າງຜັກຄົນດຽວ. ຫາຄົນມາລ້າງຊ່ອຍ ຕອນນີ້ຕ້ອງການຄົນ ຕອນນີ້ຕ້ອງການຄົນ ເອີ້ນເອົາ ເອີ້ນເອົາ. ໃຜກໍບໍ່ຢາກຈັບນ້ຳ ໄຟກໍດັບຕອນເຊົ້າ ພີ່ນ້ອງເອີຍ. ໃນນັ້ນນະ ອີ່ຫຍັງສະມາສ້າງມາໄຟດັບປຶບເອົາບາດດຽວ. ເອີນະ ຄິດຢາກດັບກໍດັບເນາະ. ແມ່ເຖົ້າດອງລາວວ່າ ໄຟເຂົາບໍ່ແມ່ນໄຟເຮົາ ລາວວ່າ ເຂົາຢາກດັບເຂົາກໍດັບແຫຼະ ລາວວ່າ. ບໍ່ ຄັນວ່າດັບກໍດັບພຸ້ນແຫຼະເຮີ້ຍ. ບໍ່ ບາງເທື່ອແມ່ນເອົາມັນລັ່ນໄດ໋. ແນ່ ໄປເບິ່ງຊະ ໄປເບິ່ງດູ. ບໍ່ດັບເບິດ ເຮືອນຍ່າກໍດັບ. ແນ່ ໂອ້ຍ ພີ່ນ້ອງເອີຍ ເອີ ລາດໜ້າ ບໍ່ແມ່ນອັນ ບໍ່ແມ່ນກ້ອງສັ່ນເດີ ມືປ້າບົວນີ້ສັ່ນດຶດໆຢູ່ ດຽວນີ້ໜາວ. ເອົາໃສ່ ແມ່ນ້ອງໂຊະໃສ່. ຫຼາຍຈັ່ງຫອມແຊບ. ເອີ ປ້າບົວປຸງແນ່ແລ້ວແຫຼະ ປຸງແລ້ວ ແລ້ວກະເອົາຫອມເອົາຫຍັງໃສ່ກັນ ຄົນໆ ແລ້ວກະຊີມເບິ່ງກ່ອນ. ຮ້ອຍ ເອົາຄົນດູເຮີ້ຍ. ເອີ ຄົນດູເອງ ປຸງແລ້ວ ໃຫ້ແມ່ນ້ອງໂຊະເພິ່ນຄົນ. ອ່ະ ຄ່ອຍຄົນເຮີ້ຍ ຄົນເບິ່ງຊະກ່ອນ ຄົນເບິ່ງຊະກ່ອນ ຄົນເບິ່ງຊະກ່ອນ. ເພາະວ່າຄົນກໍບໍ່ຫຼາຍປານໃດດອກ ແຂກກໍບໍ່ຫຼາຍປານໃດ. ແຕ່ໃນເຮືອນພີ່ນ້ອງ ມັນມີແຕ່ຍາດສະໜິດກັນຫັ້ນແຫຼະພີ່ນ້ອງ. ມີແຕ່ລໍເຮັດອັນແຕ່ງເພນຕອນເພນເນາະ. ພະເພິ່ນມາຕອນເພນ ມາໃຫ້ບຸນຕອນເພນ ຕອນ ພໍບໍ່ເຮີ້ຍ ເອົາມັນກ່ອນ. ຊີມເບິ່ງລົດຊາດກ່ອນເຮີ້ຍ. ໂອ້ຍ ປ້າບົວສັ່ນ ມືສັ່ນດຶດໆ ພີ່ນ້ອງເອີຍ. ຊີມກ່ອນເດີ. ເປັນໃດ ຂາດອະໄລ? ແຊບຢູ່ ມັນກະ ພໍດີເນາະ. ເອົານ້ຳໃສ່ອີກ ຄັນນ້ຳບໍ່ພໍນີ້ ເອົາໝໍ້ນີ້ໄປຕັກເອົາໂລດ. ຮະ? ແຊບໆ. ນີ້ໝໍ້ຫອມນີ້ໃສ່ ຕັກນ້ຳມາໃສ່. ເອີ ແຊບໆໆ ເພາະວ່າພໍດີແລ້ວບໍ່? ເຜັດອີ່ຫຍັງນະ? ບໍ່ພາຍ ເຜັດອີ່ຫຍັງນະ ພໍແລ້ວບໍ່? ເອີ ສ່ຳມັນສຸກແລ້ວກໍໄດ້ແຫຼະ. ບໍ່ທັນໄດ້ສຸກ ແມ່ດອງລາວເບິ່ງຢູ່ນັ້ນເດ້. ເອີ ເອົາອີກແລ້ວ ກໍຊິມາໃສ່ໂທດແມ່ຄົວອີກແລ້ວເນາະ. ແຮງກໍອາກາດໜາວເນາະ. ໂອເຄ ເຂົ້າຂົ້ວພໍບໍ່? ຄືຊິຈືດໆຢູ່ ເຂົ້າຂົ້ວນີ້. ແຕ່ພິກນະພໍແລ້ວ. ພໍແລ້ວ ພິກ. ຈອງມັນກໍຊິຢູ່ນຳໝ່ອງລ້າງຖ້ວຍລ້າງບ່ວງຫັ້ນແຫຼະ ເຮົາຫາກບໍ່ທັນເຫັນ. ໃຜກໍບໍ່ໜາວບໍ່? ປ້າບົວຄືສັ່ນດຶ້ນໆຢູ່ນີ້ນະ. ບໍ່ໄດ້ໜາວເດ້ເຮີ້ຍນະ. ອີ່ຫຼີບໍ່? ແຕ່ມື້ຄືນນີ້ກໍວ່າໝູ່ໜາວກໍທຳມະດາຢູ່. ບໍ່ປິດເຄື່ອງມືອີກແລ້ວເນາະ ດາວເນາະ. ເອົາ ມັນເປັນຫຍັງ ເຄື່ອງປັ່ນ? ມັນບໍ່ມີໄຟ. ອໍ ລືມເນາະ. ປ້າບົວນະ. ເອີ ກໍແລ້ວຈຶ່ງຕຳພ້ອມກັນ ຈັ່ງຂົ້ວ ເຂົ້າຂົ້ວບໍ່ປິດກໍຈັ່ງວ່າກັນ. ຈັ່ງຂົ້ວ. ເອົາຫຼືບໍ່ ຜັກນີ້ນະ? ຮະ? ຜັກນີ້ແຫຼະ ໃສ່ກ່ອງເອົາຫຼືບໍ່? ເອີ ມັນບໍ່ທັນມີຖົງຢາງ. ໄປໃຫ້ຜູ້ເຖົ້ານະບໍ່? ເອີ ຢາຍຂຶ້ນເຮືອນ ເອີ ຢາຍໃນໂຕແດ່. ໂອເຄ ພີ່ນ້ອງ ຖືວ່າລຽບຮ້ອຍ ອາຫານການກິນກໍມີສ່ຳນີ້ຕອນເຊົ້າ ເພາະວ່າມີແຕ່ຍາດພີ່ນ້ອງກັນເອງ ກໍບໍ່ຫຼາຍປານໃດ ກໍຊິພໍດີແຫຼະ ຕົ້ມແດ່ ລາບແດ່. ໂດຍ ອຳລາພາຈາກແລ້ວຈ້າພີ່ນ້ອງ ອັບເດດງານສົບຂອງພີ່ຊາຍປ້າບົວໄວ້ສ່ຳນີ້ລະເດີຈ້າ. ພົບພໍ້ກັນຄລິບໜ້າຈ້າພີ່ນ້ອງຈ້າ. ໄປແລ້ວຈ້າ ສະບາຍດີ ສະບາຍດີ. ມາແມ່ ໜູມາຫາ.